ପାଇଁ ରାସ୍ତା ନାହିଁ। ଖଟିଆରେ ବୁହା ହେଉଛନ୍ତି ରୋଗୀ। ପାଠ ପଢ଼ି ପାରୁନାହାନ୍ତି ଛାତ୍ରଛାତ୍ରୀ। ଗାଁ ପାଇଁ ରାସ୍ତାଟିଏ ନାହିଁ। ଦୁଃଖ ଯନ୍ତ୍ରଣାରେ ଦିନ କଟୁଛି। ଯିବା ଆସିବା ପାଇଁ ନାହିଁ ନଥିବା ସମସ୍ୟାର ସମ୍ମୁଖୀନ ହେଉଛନ୍ତି ଲୋକେ। ଏପରି କିଛି ଅଭିଯୋଗ ଆଣିଛନ୍ତି ରାଇଘର ବ୍ଲକ ଅନ୍ତର୍ଗତ ମୁଣ୍ଡିବେଡ଼ା ପଞ୍ଚାୟତର ଖିଡିଙ୍ଗିମାଳ ଗ୍ରାମର ଚୁନଚୁନି ପାରା ଗ୍ରାମବାସୀ। ଏହି ଗ୍ରାମର ଅନେକ ସମସ୍ୟା ଭିତରେ ତାଙ୍କର ମୁଖ୍ୟ ସମସ୍ୟା ହେଉଛି ରାସ୍ତା, ଯାହାକି ତାଙ୍କ ଗ୍ରାମଠାରୁ ଅନ୍ୟ ରାସ୍ତାକୁ ସଂଯୋଗ କରୁଥିବା ପ୍ରାୟ 2 କିଲୋମିଟର ହେବ ରାସ୍ତାଟିଏ ନାହିଁ। ଫଳରେ ଗ୍ରାମବାସୀ ବହୁ ଅସୁବିଧାର ସମ୍ମୁଖୀନ ହେଉଥିବା ବେଳେ ଗ୍ରାମକୁ ଆସିପାରୁନି ଆମ୍ବୁଲାନ୍ସ। ଅନ୍ୟପଟେ ଶରତପାରା ଠାରୁ ଚୁନଚୁନି ପାରା ଯିବା ରାସ୍ତା ମଧ୍ୟ ମରଣ ଯନ୍ତା ପାଲଟିଛି, କାରଣ ରାସ୍ତାରେ ପୋଲଟିଏ ନାହିଁ। ଆଣ୍ଠୁଏ ପାଣି ଭିତରେ ଯିବା ଆସିବା କରନ୍ତି ସ୍ଥାନୀୟ ବାସିନ୍ଦା। ସରକାରୀ ଆମ୍ବୁଲାନ୍ସ ନ ଆସିବା ଫଳରେ ଖଟିଆରେ ବୁହା ହେଉଛନ୍ତି ଗର୍ଭବତୀ। ଅଭିଶପ୍ତ ଜୀବନଯାପନ କରୁଛନ୍ତି ଚୁନଚୁନି ପାରା ଗ୍ରାମବାସୀ। ପିଲାଛୁଆଙ୍କୁ ଅଙ୍ଗନବାଡି ହେଉ କିମ୍ବା ସ୍କୁଲ ଯିବାକୁ କିମ୍ବା ଅନ୍ୟାନ୍ୟ ସେବା ପାଇଁ ଭାରି ଅସୁବିଧାର ସମ୍ମୁଖୀନ ହେଉଛନ୍ତି ଗ୍ରାମବାସୀମାନେ। ଗ୍ରାମରେ ସରପଞ୍ଚ ସାହି ମଧ୍ୟ କିଛି ସୁବିଧା କରୁନଥିବାର ଅଭିଯୋଗ ଆଣିଛନ୍ତି ସାହିବାସୀ। असुविधा है रास्ता भल नहीं आम डिलीवरी हेले आमर एरा माने सब खटिया बोई कर न जात होई एंती है ना आमर रोड रास्ता भल नहीं सेवा नहीं भल नहीं चुनचुनी परा दुकी गा घर मिले नहीं कि रास्ता मिले नहीं। स्कूल जाउछु जे आमर छुआ पुता के आमे आनी दउछु बागबेड़ा स्कूल को छोट छोट छुआ मन के असुविधा हिचे बाट। बारंबार प्रशासन को अभियोग करने सह जिलापाल अभियोग शुणाणी लिखि देवा पर ग्राम को रास्ताटीए नहीं। यथाशीघ्र स्थानीय मंत्री साहीवासी नजर दे शरतपारा ठारू चुनचुनी पारा जीव रास्तार पोल तैयारी करने सह खिड़िंगीमाल ठारू चुनचुनी पारा रास्ता तैयारी करने निवेदन जणाइछन्ति। रास्ता एका अभियोग कराई 2 तारिख रे मंत्री भी काली आसीथिले। मंत्री की भी जना है से तांके कहले हाँ भाऊ देखवा ये आसंता मास रे से रास्ता को कर दे बोलिकिना तांके भी काली 2 तारिख रे आसीथिले कहिसंती। आउरी हमर तो एटा देखले दीर्घ वर्ष नु सेंती एका अछि केबे कोच भी गवर्नमेंट के जणाइले भी देखु नाहंती किछि करू नाहंती तार पई एका तब मोर कहिकिना थी। रायघर प्रमोद कुमार रथंग रिपोर्ट उत्कल खबर।